Hello everyone, welcome to my YouTube channel Odisha Exam Guide to Friends। ଆଜି ଭିଡ଼ିଓରେ ଆମେ 12 ଅଗଷ୍ଟ ମାନେ ଆଜିର ହେଲା କରେଣ୍ଟ ଆଫେୟାରର ମୋଷ୍ଟ ଇମ୍ପୋର୍ଟାଣ୍ଟ MCQs ଗୁଡ଼ାକ ଡିସ୍କସ୍ କରିବ। ଓକେ, ତ ଚାଲନ୍ତୁ ଭିଡ଼ିଓଟିକୁ ଷ୍ଟାର୍ଟ କରିବା ଆଜିର ପ୍ରଥମ ପ୍ରଶ୍ନରୁ। ତ ଆଜିର ପ୍ରଥମ ପ୍ରଶ୍ନ ହେଉଛି ଆମର ହୁ ଟପ୍ ଦ ଫର୍ଚ୍ୟୁନ୍ 100 ମୋଷ୍ଟ ପାୱାରଫୁଲ୍ ପିପୁଲ୍ ଇନ୍ ବିଜନେସ୍ ଲିଷ୍ଟ। ମାନେ ଏଇଠି କହିଛି ଯେ ଫର୍ଚ୍ୟୁନ୍ 100 ମୋଷ୍ଟ ପାୱାରଫୁଲ୍ ପିପୁଲ୍ ଇନ୍ ବିଜନେସ୍ ଲିଷ୍ଟରେ କିଏ ଟପ୍ କରିଛି? ତ ଆନ୍ସର୍ ହେଉଛି ଜେନସନ୍ ହୁଆଙ୍ଗ। କିଏ କରିଛି? ଜେନସନ୍ ହୁଆଙ୍ଗ। ଓକେ, ତ ଏହି ରିପୋର୍ଟରେ ବା ଏହି ଲିଷ୍ଟରେ ମୁକେଶ ଅମ୍ବାନୀଙ୍କର ର୍ୟାଙ୍କ କେତେ ଅଛି? ତ କରେକ୍ଟ ଆନ୍ସର୍ ହେଉଛି 56। କେତେ ନମ୍ବର ଅଛି ନା 56 ବା 56 ନମ୍ବରରେ ସିଏ ଅଛନ୍ତି। ଓକେ, ନେକ୍ସଟ ହେଲା ଆମର ହାଉ ମେନି ଇଣ୍ଡିଆନ୍ ଅରିଜିନ୍ ବିଜନେସ୍ ଲିଡର୍ସ ୱର୍ ଫିଚର୍ଡ ଅନ୍ ଦ ଲିଷ୍ଟ। ମାନେ ଏଇ ଲିଷ୍ଟରେ ହେଲା ଏଇ ଲିଷ୍ଟରେ କେତେଜଣ ଭାରତୀୟ ଅରିଜିନ୍ ବା ଭାରତର ଯେଉଁ ମୂଳ ମାନେ ଇଣ୍ଡିଆନ୍ ଅରିଜିନ୍ ଲୋକ ଅଛନ୍ତି? ତ କରେକ୍ଟ ଆନ୍ସର୍ ହେଉଛି 4 ଜଣ। କେତେ ଜଣ? 4 ଜଣ। ଆଉ ସେ କିଏ ନା ସତ୍ୟ ନାଡେଲା, ସୁନ୍ଦର ପିଚାଇ ର୍ୟାଙ୍କ 6ରେ ଅଛନ୍ତି, ନୀଲ ମୋହନ ର୍ୟାଙ୍କ 83 ଏବଂ ଡକ୍ଟର ରେଶ୍ମା କେବଳ ରମାଣୀ ଅଛନ୍ତି। ହେଲା, ଏଟାକୁ ମନେ ରଖିନେବେ। ନେକ୍ସଟ ହେଲା ହୁ ହେଜ୍ ବିନ୍ ଆପଏଣ୍ଟେଡ୍ ଏଜ୍ ଦି ବ୍ରାଣ୍ଡ ଆମ୍ବାସେଡର ଫର୍ ଜୋମାଟୋ। ଜୋମାଟୋର ବ୍ରାଣ୍ଡ ଆମ୍ବାସେଡର କାହାକୁ ଆପଏଣ୍ଟ କରାଯାଇଛି? ନା କରେକ୍ଟ ଆନ୍ସର୍ ହେଉଛି ଶାହରୁଖ ଖାନକୁ। କାହାକୁ? ଶାହରୁଖ ଖାନକୁ। ନେକ୍ସଟ ହେଲା ଫସାଇ। ହେଲା, ଫସାଇ ମାନେ କ'ଣ? ଫୁଡ୍ ସେଫ୍ଟି ଆଣ୍ଡ ସିକ୍ୟୁରିଟି ଅଥରିଟି ଅଫ୍ ଇଣ୍ଡିଆ ଯେଉଁଟା ଅଛି ଆମର। ହେଲା, ସେ ଗୋଟିଏ MOU ସାଇନ୍ କରିଛି କେଉଁ ବ୍ୟାଙ୍କ ସହିତ? ହେଲା, କ'ଣ ନା ଗୋଟେ କଷ୍ଟମାଇଜ୍ଡ ୱେବ୍ ବେସ୍ଡ ପେମେଣ୍ଟ ପ୍ଲାଟଫର୍ମ ଯାହାର ନାଁ ହେଉଛି FSSAI ପେମେଣ୍ଟ ସଲ୍ୟୁସନକୁ ଲଞ୍ଚ କରିବା ପାଇଁ। ତ କରେକ୍ଟ ଆନ୍ସର୍ ହେଉଛି ବ୍ୟାଙ୍କ ଅଫ୍ ବରୋଦା। କିଏ? ବ୍ୟାଙ୍କ ଅଫ୍ ବରୋଦା। ଏଟାକୁ ମନେ ରଖିନେବେ। ନେକ୍ସଟ ହେଲା ଆମର ହାଉ ମଚ୍ ହ୍ୟାଜ୍ ଦ ଇଣ୍ଟରନ୍ୟାସନାଲ ଫାଇନାନ୍ସ କର୍ପୋରେସନ କମିଟେଡ୍ ଟୁ HDFC କ୍ୟାପିଟାଲ ଏଚ୍ ଡ୍ରିମ୍ ଫଣ୍ଡ। ମାନେ HDFC କ୍ୟାପିଟାଲର ଏଚ୍ ଡ୍ରିମ୍ ଫଣ୍ଡକୁ ହେଲା ଇଣ୍ଟରନ୍ୟାସନାଲ ଫାଇନାନ୍ସ କର୍ପୋରେସନ କେତେ ଟଙ୍କା ଦେବ? ତ କରେକ୍ଟ ଆନ୍ସର୍ ହେଉଛି $150 ମିଲିୟନ। ମାନେ $150 ମିଲିୟନ ଟଙ୍କା ଦିଆଯିବ। ଓକେ, ନେକ୍ସଟ କ୍ୱେଶ୍ଚିନ୍ ହେଲା ଆମର ହ୍ୱାଟ୍ ଟୁ ନ୍ୟୁ ଫିଚର୍ସ ଡିଡ୍ ଦ RBI introduce on its retail direct platform in ଅଗଷ୍ଟ 2025। ମାନେ ଅଗଷ୍ଟ 2025ରେ ହେଲା RBI ତାର ନିଜର ଯେଉଁ ରିଟେଲ ଡିରେକ୍ଟ ପ୍ଲାଟଫର୍ମ ଅଛି ସେଇଥିରେ କେଉଁ 2ଟି ନ୍ୟୁ ଫିଚରକୁ ଆଡ଼୍ କରିବ? ତ କରେକ୍ଟ ଆନ୍ସର୍ ହେଉଛି କେଉଁଟା? ନା ସିଷ୍ଟମେଟିକ୍ ଇନଭେଷ୍ଟମେଣ୍ଟ ପ୍ଲାନ୍ ବା ଯେଉଁଟାକୁ ଆମେ କହୁଛେ SIP ଏବଂ ଅଟୋ ବିଡ଼ିଂ ଫ୍ୟାସିଲିଟି। ଓକେ, ଏ ଦୁଇଟାକୁ ମନେ ରଖିନେବେ। ନେକ୍ସଟ ହେଲା କ୍ୱେଶ୍ଚିନ୍ ହେଲା ଆମର ଦ ଷ୍ଟେଟମେଣ୍ଟ ଅଫ୍ ଇଣ୍ଟେଣ୍ଟ ବା SOI ଯେଉଁ କହୁଛେ ଆମେ ଟୁ ପ୍ରମୋଟ୍ ଭର୍ନାକୁଲାର ଇନୋଭେସନ୍ ଆଣ୍ଡ ଇଣ୍ଡିଆନ୍ ଲାଙ୍ଗୁଏଜ ଇନକ୍ଲୁଜିଭିଟି ୱାଜ୍ ସାଇନ୍ ବିଟୱିନ୍ ହୁଇଚ୍ ଟୁ ଏଣ୍ଟିଟିଜ୍। ମାନେ ଯେଉଁ ଷ୍ଟେଟମେଣ୍ଟ ଅଫ୍ ଇଣ୍ଟେଣ୍ଟ ହେଲା ଯେଉଁଟାକୁ କ'ଣ ପାଇଁ ନା ମାନେ ଭର୍ନାକୁଲାର ଇନୋଭେସନ୍ ଏବଂ ଇଣ୍ଡିଆନ୍ ଲାଙ୍ଗୁଏଜ ଇନକ୍ଲୁଜିଭିଟିକୁ ହେଲା ପ୍ରମୋଟ୍ କରିବା ପାଇଁ କେଉଁ 2ଟି ସଂସ୍ଥା ମଧ୍ୟରେ ବା ଏଣ୍ଟିଟିଜ୍ ମଧ୍ୟରେ ଷ୍ଟେଟମେଣ୍ଟ ଅଫ୍ ଇଣ୍ଟେଣ୍ଟ ସାଇନ୍ କରାଯାଇଛି? ତ କରେକ୍ଟ ଆନ୍ସର୍ ହେଉଛି ଅଟଲ ଇନୋଭେସନ୍ ମିଶନ ଏବଂ ଡିଜିଟାଲ ଇଣ୍ଡିଆ ଭାସିନୀ ଡିଭିଜନ। ଏ ଦୁଇଟା ମଧ୍ୟରେ ଗୋଟେ ଷ୍ଟେଟମେଣ୍ଟ ଅଫ୍ ଇଣ୍ଟେଣ୍ଟ କ'ଣ କରାଯାଇଛି ନା ଆମର ସାଇନ୍ କରାଯାଇଛି। ଓକେ, ହ୍ୱାଟ୍ ୱାଜ୍ ଦ ରେକର୍ଡ ନମ୍ବର ଅଫ୍ ଆଧାର ଫେସ୍ ଅଥେଣ୍ଟିକେସନ୍ ଟ୍ରାଞ୍ଜାକ୍ସନ୍ ରେକର୍ଡେଡ଼ ଇନ୍ ଜୁଲାଇ 2025। ମାନେ ଜୁଲାଇ 2025ରେ ହେଲା କେତେ ନମ୍ବରର ଆଧାର ଫେସ୍ ଅଥେଣ୍ଟିକେସନ୍ ଟ୍ରାଞ୍ଜାକ୍ସନ୍ ହୋଇଛି? ତ କରେକ୍ଟ ଆନ୍ସର୍ ହେଉଛି 19.36 କୋଟି। କେତେ? 19.36 କୋଟି ଆଧାର ଫେସ୍ ଅଥେଣ୍ଟିକେସନ୍ ଟ୍ରାଞ୍ଜାକ୍ସନ୍ ହୋଇଛି। ଏଟାକୁ ମନେ ରଖିନେବେ। ଓକେ, ଏଇଟା ବହୁତ ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ଟା। ନେକ୍ସଟ ହେଲା ହ୍ୱାଟ୍ ଇଜ୍ ଦ ନେମ୍ ଅଫ୍ ଏସିଆସ୍ ଲଙ୍ଗେଷ୍ଟ ଫ୍ରେଟ୍ ଟ୍ରେନ୍ ଫର୍ ହ୍ୱିଚ୍ ଦ ଇଣ୍ଡିଆନ୍ ରେଲୱେଜ୍ କଣ୍ଡକ୍ଟେଡ୍ ଏ ଟ୍ରାଏଲ୍ ରନ୍। ମାନେ କେଉଁ ହେଲା ମାନେ ଏସିଆର ସବୁଠାରୁ ଲମ୍ବା ଫ୍ରେଟ୍ ଟ୍ରେନ୍ର ନାମ କ'ଣ ଯେଉଁଟାକି
इंडियन रेलवे द्वारा गोटे तार ट्रायल रन को कंडक्ट करा जाइथिला। तो तार ना कौन अच्छे ना रुद्रास्त्र। कौन रुद्रास्त्र है यहाँ को मन रखिने। रुद्रास्त्र हूँ से ट्रेन रो ना है। रुद्रास्त्र फ्रेट ट्रेन रो लंबा केते ना यहाँ हूँ 4.5 किलोमीटर। केते 4.5 किलोमीटर हूँ रुद्रास्त्र फ्रेट ट्रेन रो लंबा। आउ ये 345 टी वागन्स अच्छी बगी अच्छे आम जोटा कहूँ। ओके नेक्स्ट है व्हाट वाज द ग्रॉस मर्चेंडाइज वैल्यू बा जहाँ को कहूँ GMV है जोटा कि गवर्नमेंट ई मार्केट प्लेस द्वारा 2024-25 फाइनेंशियल ईयर रे रजिस्टर होइछि। तो करेक्ट आंसर होछि 5.4 लाख कोटी है 5.4 लाख कोटी है ग्रॉस मर्चेंडाइज वैल्यू होइछि रजिस्टर होइछि कोउथरे को वर्ष पाई ना 2024-25 आर्थिक वर्ष पाई। नेक्स्ट है द कैरेज गुड्स बाय सी बिल 2025 क्यों बिल को है रिप्लेस करिवो। तो करेक्ट आंसर होछि द इंडियन कैरेज ऑफ गुड्स बाय सी एक्ट ऑफ 1925 माने 1925 रो जो इंडियन कैरेज ऑफ गुड्स बाय सी एक्ट अच्छी ताको रिप्लेस करिवो कोटा ना द कैरेज ऑफ गुड्स बाय सी बिल 2025। नेक्स्ट क्वेश्चन है हमरो who won the gold medal in the women's javelin throw at the international Wesley Maniac Memorial in Poland। माने पोलैंड रे जो होउतला हमरो इंटरनेशनल वेस्ले मानियाक मेमोरियल हला सेइतरे क्यों महिला हला जावलिन थ्रो रे गोल्ड जीति छन्ते। तो करेक्ट आंसर होची अनु रानी के अनु रानी ऑप्शन सी होची करेक्ट आंसर। ओके आउ सी 62.59 मीटर कौन से जो जावलिन को थ्रो करी छन्ते हला 62.59 मीटर्स। नेक्स्ट क्वेश्चन है हमरो नेशनल जावलिन डे इज सेलिब्रेटेड ऑन August 7 टू कमेमोरेट व्हिच इवेंट। ओके तो करेक्ट आंसर होची हमरो केते कहार ना नीरज चोपड़ा गोल्ड मेडल विन एट द टोक्यो ओलंपिक्स 2020 माने नीरज चोपड़ा जो गोल्ड मेडल जीति थिले कोटारे ना टोक्यो ओलंपिक 2020 रे ताको हमें पालिबा पई बा ताको हमें मन रखिया पई अगस्त 7 तारिख को हमें नेशनल जावलिन डे सेलिब्रेट करूची। आउ एई टोक्यो 2020 रे नीरज चोपड़ा केते जावलिन केते थ्रो करिथिले केते मीटर ना सेटा होची 87.58 मीटर एटा को मन रखि नेबे। ओके नेक्स्ट ला नागासाकी डे अगस्त 9 तारिख रे हमें पालन करूचे। तो कौथि पे पालन करूचे। तो करेक्ट आंसर होची द एटॉमिक बॉम्बिंग ऑफ द जापानीज सिटी नागासाकी। नागासाकी जोटा गोटे जापान रो गोटे सिटी अछि सिटी अटे तापरे हला कि नाम यूएसए बा अमेरिका 1945 मसिया रे हला 1945 मसिया रे कोन करितला ना एटम बम पकेइथिला ताकू मन रखिया पई बा कमेमोरेट करिया पई हमें नागासाकी डे पालन करा जाउची विश्व स्तर रे। ओके तो आज पई एतिकरी क्वेश्चन थिला आशा करूची आपण मन कोई क्वेश्चन गुडा को भलो लागि थिबो हला जदी वीडियो टी भलो लागुची ताले वीडियो को लाइक शेयर करिवे सांग माने हला। थैंक यू।